ໂຍມເຄີຍໄດ້ຍິນຄຳວ່າ ເຮືອນສາມນ້ຳສີ່ບໍ່? ຜູ້ບາງຄົນກໍຮູ້ຈັກ ຜູ້ບາງຄົນກໍບໍ່ຮູ້ຈັກ. ແຕ່ວ່າມື້ນີ້ອາດຕະມາຊິມາເວົ້າສູ່ຟັງວ່າມັນໝາຍຄວາມວ່າຈັ່ງໃດ. ເຮືອນສາມນີ້ກໍຄື ໜຶ່ງ ເຮືອນຄັນ ທີ່ເພິ່ນຕັ້ງທ້ອງເຮົາຕັ້ງ 9 ເດືອນ ໃຫ້ເຮົາໄດ້ຢູ່ອາໄສຢູ່ໃນທ້ອງເພິ່ນ. ສອງ ກໍຄືເຮືອນຕັກ ທີ່ເພິ່ນຄອຍອຸ້ມຊູເຮົາ ຄອຍເທກແຄເຮົາທຸກສິ່ງທຸກຢ່າງ. ສາມ ກໍຄືເຮືອນທີ່ຢູ່ອາໄສ ທີ່ເພິ່ນສ້າງໃຫ້ເຮົາໄດ້ຢູ່ໄດ້ນອນ. ນ້ຳສີ່ເດ້ຄືຫຍັງບາດທີນີ້? ໜຶ່ງ ນ້ຳນົມ ທີ່ເພິ່ນໃຫ້ເຮົາໄດ້ດື່ມກິນ. ສອງ ກໍຄືນ້ຳຄຳ ທີ່ເພິ່ນຄອຍສັ່ງສອນເຮົາ ຢາກໃຫ້ເຮົາໄດ້ດັບໄດ້ດີ. ສາມ ກໍຄືນ້ຳພັກນ້ຳແລງ ທີ່ເພິ່ນລ້ຽງເຮົາຕັ້ງແຕ່ນ້ອຍເທົ່າໃຫຍ່ ເພື່ອບໍ່ຢາກໃຫ້ເຮົາລຳບາກ. ສີ່ ນ້ຳໃຈ ທີ່ເພິ່ນຫາໃຫ້ເຮົາ ບໍ່ມີອີ່ຫຍັງມາປຽບທຽບໄດ້. ອັນນີ້ກໍຄືຄວາມໝາຍຂອງເຮືອນສາມນ້ຳສີ່ ໂຍມ ກໍຢາກຝາກໄວ້ໃຫ້ຄິດ. ຈະເລີນພອນ.